ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ଶିବାନୀ ମେହେର ନାନୀ ଘର ଦୁକାନକେ। ଆଉ ତାଙ୍କରନୁ ତ ଜାନିଥିବେ କେତେ ଶସ୍ତା ଦାମରେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି, ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମିଲି ଯାସି ପୁରା ଶସ୍ତାରୁ ଶସ୍ତା ଦାମରେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ନନ୍ଦପଡ଼ା ଶିବାନୀ ମେହେର ନାନୀ ଘର ଦୁକାନରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଆସିଲେ କିଛି ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏଟା ମୋଦି ଜ୍ୟାକେଟ୍ ମାନେ ଦେଖୁନ୍, ଏକ ସେ କଲେକ୍ସନ। ଇଆଡ଼େ ଦେଖୁନ୍, ଛୁଆକର ଡ୍ରେସ୍ ଅଛେ। ଇଆଡ଼େ ବି ଦେଖୁନ୍, କେତେ ବଢ଼ିଆ ଡ୍ରେସ୍ ସେଟ୍। ଇଆଡ଼େ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଏକ ସେ ଏକ କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ପାଇଯିବେ। ପୁରା A two Z ସବୁ କଲେକ୍ସନ ଆଭେଲେବଲ୍ ଅଛେ। ଦେଖୁନ୍, ଆଉ ମୁଇଁ ଯେନ୍ଟା କହୁଥିଲି, ପ୍ରତ୍ୟେକ ହପ୍ତା ଦେଖୁନ୍ ଗୁଟେ ଗୁଟେ ଅପଡେଟ୍ ହେତେ ଯାଉଛେ। ଦେଖୁନ୍, ଏଟା ଏଇ ହପ୍ତା ଦେଖୁଛନ୍, ଆରେ ହପ୍ତା ଦେଖବେ ଆଉ ବି ସବୁ ଅପଡେଟ୍ ହେତେ ଯାଉଥିବା। ଦେଖବେ, ଆଗରୁ କାଣା ଦେଖିଲା, ଇହାନି କାଣା ଦେଖିଲେ ଟିକେ ଦେଖବେ ଚେଞ୍ଜେସ୍ ଫିଲ୍ ହଉଥିବା। ଇଆଡ଼େ ବି ଦେଖୁନ୍ କଲେକ୍ସନ ଆଭେଲେବଲ୍ ଅଛେ। ତ ଦେଖୁନ୍, ଇଆଡ଼େ ବି ଦେଖୁନ୍, ତାଙ୍କର ଯେନ୍ ଆଉ ଗୁଟେ ଗୁଦାମ ଅଛେ, ଇଆଡ଼େ ବି ଦେଖୁନ୍, ଇଟା ସବୁ ହେଲା ଡ୍ରେସ୍ ମାନେ ଦେଖୁନ୍, ହ୍ୟାଙ୍ଗିଂ କରାହେଇଛେ, କେତେ ବଢ଼ିଆ। ଦେଖୁନ୍, ପିଲାକର ସାର୍ଟ ନୁ ନେଇକରି, କୁର୍ତ୍ତି ନୁ ନେଇକରି, ଇଆଡ଼େ ଦେଖୁନ୍, ଫ୍ୟାନ୍ସି ଶାଢ଼ୀ, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଜାଗାନୁ ଦେଖବାର୍ ଲାଗି ପାଇବେ। ଦେଖୁନ୍, ଇଆଡ଼େ ଦେଖୁନ୍, ଫ୍ୟାନ୍ସି ଶାଢ଼ୀ ସବୁ ପ୍ରକାର। ଦେଖୁନ୍, ଆପଣମାନେ ଯଦି ଆସୁଛନ୍, ସମ୍ବଲପୁରୀର A two Z ଗୁଟେ ଦୁକାନୁ ହିଁ ପୁରା ପାଇଯିବେ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ତ ଯାଉଁ ତାଙ୍କନୁ ପଚରାମା। ତ ନାନୀ, ଫେର୍ କା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ଶିବାନୀ ମେହେର, ଆଉ ଆମର୍ ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆମର୍ ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ହଁ। ଆଉ ଯେନ୍ ମାନେ ବି ଯଦି ଆସୁଛନ୍ ସମ୍ବଲପୁର ନନ୍ଦପଡ଼ା, ଯଦି ରାସ୍ତା ଜାନି ନା ପାରଲେ ତାଙ୍କର ନମ୍ବରକେ କଲ୍ କରବେ, ଡାଇରେକ୍ସନ ତ ଆପଣଙ୍କୁ ରାସ୍ତା ତ ବତେଇଦେବେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ଗୁଗଲ ମ୍ୟାପ୍‌ର ବି ଲୋକେସନ ପଠେଇଦେବେ। ଆଉ ଗୋଟେ ସବୁଠୁ ବେଷ୍ଟ ହେଲା ହ୍ୱାଟ୍ସଆପ୍ ନମ୍ବର ଯେନ୍ ତାଙ୍କର ଅଛି, ହ୍ୱାଟ୍ସଆପ୍ ନମ୍ବର, ହେନକେ ହାଇ ମେସେଜ ପଠେଇଦେଲେ ଆପଣଙ୍କୁ ଅଟୋ ଲୋକେସନ ପହଞ୍ଚିଯିବା। ଆଉ ଆରାମସେ ଆସିକରି ତାଙ୍କର ଦୁକାନକେ ଏଇଟା ପହଞ୍ଚିଯିବା। ଆଉ ଆରାମସେ ଦେଖୁନ୍, ସବୁ ଜିନିଷ ନିଆ ନିଆ ବାଛି ବାଛି ନେଇ ପାରବେ। ଗୁଟେ ଜାଗାନୁ ତିନି ଚାରଟା ବି ଜିନିଷ ଦେଖିକରି ନେଇ ପାରବେ। ଆଉ ଯଦି ବି ଯେନ୍ ମାନେ ଆସିନା, ଆପଣ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ବି ହେବା। ଯେନ୍ସିଟା ବି ଆଗକେ ଯାହିଁ ଦେଖାବା ପସନ୍ଦ ଲାଗବା, ଦେଖୁନ୍, ସେଟା ସ୍କ୍ରିନଶଟ କରିବେ, ଉପରେ ଦେଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଦେଖମା ବେଙ୍ଗଲୋରୀ ଟିସୁ ଉପରେ। ବେଙ୍ଗଲୋରୀ ଟିସୁ ଉପରେ? ହଁ, ବେଙ୍ଗଲୋରୀ ଟିସୁ ଉପରେ ଡ୍ରେସ୍ ସେଟ୍, ସମ୍ବଲପୁରୀ ଶାଢ଼ୀ ସବୁ ଦେଖାମା। ସବୁ ପ୍ରକାର କଲେକ୍ସନ, କିଛି କିଛି ରଥଯାତ୍ରା ସ୍ପେଶାଲ ସବୁ କଲେକ୍ସନ। ସ୍ପେଶାଲ ରଥଯାତ୍ରା ଲାଗି ହିଁ ଦେଖାମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଷ୍ଟାର୍ଟ କରମା। ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖମା ଏଇ ବନାରସୀ କଟନରୁ। ଏଟା ବହୁତ ଡିମାଣ୍ଡ ହଉଛି ନାଇଁ? ହଁ, ବହୁତ ଡିମାଣ୍ଡ ଅଛି ଏଟା। ମାତ୍ର 500 ଟଙ୍କାରେ ଆସୁଛି ଏଟା ଦେଖୁନ୍। ମାତ୍ର? ମାତ୍ର 500 ଟଙ୍କାରେ ଦେଖୁନ୍। ଲେକିନ୍ ଏଟା ଗୁଟେ ନା ହୁଏ ଅନଲାଇନ, ଦୁଇଟା ହେବା ମିନିମମ୍। ଏଟା କମ ସେ କମ ଆପଣଙ୍କୁ ଦୁଇଟା ଅର୍ଡର କରବାର ପଡବା, ଯେନ୍ ମାନେ ତମେ ଅନଲାଇନ ଅର୍ଡର କରବାର ଲାଗି ଚାହୁଁଛନ୍। ଆଉ ଯଦି ଦୁକାନ ଗେଲେ ଗୁଟେ ନେଲେ ବି ଦେବେ? ଦୁକାନ କେ ଗୁଟେ ନେଲେ ବି ଚଲବା। ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ବହୁତ ସାରା କଲର, ବହୁତ ସାରା ଭେରାଇଟି ଆଭେଲେବଲ ଅଛି, ଦେଖୁନ୍। ବହୁତ ଭେରାଇଟି ଆସିଛି ଏଟାର। ଏଟା ସବୁ ତାର ନୂଆ ଷ୍ଟକ୍ ଆସିଛି, ଦେଖୁନ୍। ସବୁ ନୂଆ ନୂଆ ଷ୍ଟକ୍ ଅଛି। ବେଙ୍ଗଲୋରୀ ଏଟା ବନାରସୀ କଟନର। ବନାରସୀ କଟନ ଦେଖୁନ୍, ମାତ୍ର 500 ଟଙ୍କା ଲେଖା। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ପ୍ରାଇସରେ ମିଲୁଛି। ଦେଖୁନ୍, ଯେନ୍ତା ଫଟୋ ଅଛି, ଏନ୍ତା। ଟିସୁର ତ ରେଟ୍ ମାନେ ବି କମିଛେ, ହେଟା ବି ଦେଖାମା। ରେଟ୍ ମାନେ ଦେଖୁନ୍, ରଥଯାତ୍ରା ଲାଗି ସ୍ପେଶାଲ କମି ଯାଇଛି, ଆପଣଙ୍କର ଲାଗି ସେଟା ଦେଖାହେବା, ଆପଣ ଖାଲି ୱେଟ୍ କରୁଥାଉନ୍। 500। ଏଟା ଗୋଟେ ତାର କଲର ଅପସନ ତଲେ ଯେନ୍ ଅଛି। 500 ଟଙ୍କା ଲେଖା ଦେଖୁନ୍, ଯେନ୍ଟା ନେବେ। ଦେଖୁନ୍। ତାରପରେ ଦେଖୁନ୍, ୟେଲୋ କଲରରେ ଅଛେ। ଲାଇଟ୍ ୟେଲୋରେ ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ମାତ୍ର 500 ଟଙ୍କା ଲେଖା। ଆପଣମାନେ ଦେଖୁନ୍, ସବୁ ଅଲଗ ଅଲଗ ପ୍ୟାଟର୍ନ, ଅଲଗ ଅଲଗ ଡିଜାଇନରେ ବି ଅଛି। ଡିଜାଇନ ସବୁ ତ ଖୁଲିକି ନାଇଁ ଦେଖୁନ୍। ଆପଣ ଖାଲି ଆଇଡିଆ ଦିଆ ହଉଛି, ଆପଣମାନେ ଆଇବେ ବେଲେ ନିଏ ଦେଖି ପାରବେ। ଦେଖୁନ୍। 500 ଟଙ୍କା। ଦେଖୁନ୍, ମାତ୍ର 500। କଲର ଅପସନ ସବୁ ଏଇଟା। କେତେଟା କଲର ଅପସନ, କେତେଟା ଡିଜାଇନ ଦେଖୁନ୍। ସବୁ ବଣ୍ଡଲରେ ଅଲଗା ଅଲଗା ଡିଜାଇନ ବାହାରବା। ଯେତେ ଅଛି ବଣ୍ଡଲ ହିସାବରେ ସବୁ ଡିଜାଇନ ଅଲଗା ଅଲଗା ଅଛି। ସବୁ ଡିଜାଇନ ଅଲଗା ଅଲଗା ଆସବା ଦେଖୁନ୍। ଏଇଟା ଗୋଟେ ଡିଜାଇନ ଡିଫରେଣ୍ଟ ଅଛି, ତାର କଲର ମାନେ ଏଇଟା ଆସବା। ଖାସ୍ ଲାଗୁଛି ଦେଖୁନ୍, ଯେନ୍ଟା ନେବେ ସବୁ 500 ଲେଖା। ଦେଖୁନ୍ କେତେ ପିଚ୍ କଲରରେ, ଗ୍ରୀନ କଲରରେ, ଏଇଟା ପିଙ୍କ କଲରରେ ଅଛି। ଏଇଟା ଗୋଟେ ତାର ଡିଫରେଣ୍ଟ ଡିଜାଇନ ଅଛି ଦେଖୁନ୍। ଦେଖୁନ୍। ଏଇ ଟାଇପରେ ଏଇଟା ସବୁ ଅଛି। ଆଉ ସବୁଥିର ଦାମ 500 ଟଙ୍କା ଅଛି। ସବୁ 500 ଲେଖା। ଦେଖୁନ୍, ଆପଣଙ୍କୁ ଯେନ୍ସିଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଆପଣମାନେ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଯେନ୍ ମାନେ ଅନଲାଇନ ଅର୍ଡର କରବେ, ମିନିମମ୍ ଦୁଇଟା ଅର୍ଡର କରବାର ପଡ଼ବା। ଆଉ ଶିପିଂ ଚାର୍ଜ ବି ଲାଗିବା ନାଇଁ? ହେଥିରେ ଶିପିଂ ଚାର୍ଜ 50 ଟଙ୍କା। 50 ଟଙ୍କା ଲେଖା ଦେଖୁନ୍ ଲାଗିଯିବା। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ବେଙ୍ଗଲୋରୀ ସିଲ୍କ। ବେଙ୍ଗଲୋରୀ ସିଲ୍କ ଦେଖୁନ୍ ଏଇଟା। ଆଉ ଇହାନି ତାର ବହୁତ ଟେରାକୋଟା ଉପରେ ଦେଖୁନ୍। ଟେରାକୋଟା। ଏଟାର ପରେ ରେଟ୍ ଦାମ 800 ଟଙ୍କା ଥିଲା, ମାତ୍ର 700 ଟଙ୍କା। ଇହାନି 100 ଟଙ୍କା ଫେର୍ ଅଫ୍ ହେଇଯାଇଛି। 100 ଟଙ୍କା କମି। ଦେଖୁନ୍, ରଥଯାତ୍ରା ଲାଗି ସ୍ପେଶାଲ ଅଫ୍ ଦେଖୁନ୍, 100 100 ଟଙ୍କା ଅଫ୍, 700 ଟଙ୍କାରେ ଦେଖୁନ୍ ମିଲି ଯାଉଛେ ବେଙ୍ଗଲୋରୀ ଟିସୁ, ଯେନ୍ଟା କି ତାମାନେ 800 ଲେଖା ଛାଡ଼ଲେ ବି ପୁରେ ନାଇଁ। 800ରେ ବି ନାଇଁ ପୁରୁଥାଇ ଷ୍ଟକ୍। ଆଉ ଇହାନି ଦେଖୁନ୍, ଆପଣଙ୍କର ଲାଗି ଫେର୍ 100 100 ଟଙ୍କା କମ୍ କରି ଦିଆହେଇଛେ। ଆପଣମାନେ ଆସିକି ତାଙ୍କ ଦୁକାନକେ ବି ନେଇ ପାରବେ କି ଅନଲାଇନ ମଗେଇ ପାରବେ। ଦେଖୁନ୍, 700 ଟଙ୍କା ମାତ୍ର, ଟେରାକୋଟା ଡିଜାଇନରେ ଅଛେ ଦେଖୁନ୍। ତାରପରେ ଦେଖୁନ୍, ଏଟା ଗୋଟେ କେତେ ବଢ଼ିଆ କଲରରେ ଅଛେ ଦେଖୁନ୍। ପୁରା ୟୁନିକ୍ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ଅଛି। ବହୁତ ବହୁତ ଛୋଟ ଛୋଟ ପ୍ରିଣ୍ଟ ଅଛେ ଦେଖୁନ୍, ମାତ୍ର 700 ଟଙ୍କା ଲେଖା। ଦେଖୁନ୍, ଯେନ୍ସିଟା ପସନ୍ଦ ଲାଗୁଛେ ଆପଣଙ୍କୁ ନେଇ ପାରବେ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ, ଆଉ ଓନର ହେଲେ ଶିବାନୀ ମେହେର। ଦେଖୁନ୍, ଆର୍ ନାନୀ ଆଜିକା ଦେଖଉଛନ୍, ଦେଖୁନ୍, ରଥଯାତ୍ରା ସ୍ପେଶାଲ କଲେକ୍ସନ। ଦେଖୁନ୍, କେତେ ବଢ଼ିଆ ଅଫର ରେଟ୍‌ରେ, ଯେନ୍ଟା 800 ଟଙ୍କା ଶାଢ଼ୀ ଦେଖୁନ୍, 700 ଟଙ୍କା। ଆର୍ ରେଟ୍ ମାନେ ତ ପ୍ରାୟ ଇହାନି ଟିକେ କମ୍ କମ୍‌ରେ ମିଲୁଛେ, ଆପଣମାନେ ଅଫରର ଫାଇଦା ଉଠଉନ୍। ଇହାନି ଘିନଲେ ଆପଣଙ୍କୁ ପୁରା ପୁଷାବା। ଆଗକେ ତ ଜାନୁଛନ୍, ନୂଆଖାଇ, ସମ୍ବଲପୁରୀ ଦିନ ସବୁ ଆସୁଛେ। ଚକୋଲେଟ କଲରରେ ଅଛେ। 700 ଟଙ୍କା। ଦେଖୁନ୍, ମାତ୍ର 700 ଟଙ୍କା। କେତେ ବଢ଼ିଆ କ୍ୱାଲିଟି, ମୋବାଇଲରେ ତ କ୍ଲିୟର ଜନା ଯାଉଥିବା କି ନା, ନାଇଁ ତ ଦି ବେଷ୍ଟ ଦିଶୁଛି। ଦେଖୁନ୍, ସାଇନିଂ ବହୁତ ହି ଆଉଛେ। ଫୁଲ ସାଇନିଂ ରହବା। ଏଟା ଦେଖୁନ୍, ଚଉଡ଼ା ବର୍ଡରରେ, ଉପର ଆଡ଼େ ପତଲା ବର୍ଡର ଅଛି। ମାତ୍ର 700 ଟଙ୍କା। ଦେଖୁନ୍, ମାତ୍ର 700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ମାତ୍ର 700 ଟଙ୍କା ଲେଖା। ତାରପରେ ଦେଖମା। ଏଟା ଗୋଟେ ବି ଦେଖୁନ୍, 700 ଟଙ୍କାରେ। ଦେଖୁନ୍, ଯେନ୍ଟା ନେବେ 700 ଟଙ୍କା ଲେଖା। ଦେଖୁନ୍, କେତେ ସୁନ୍ଦର ଦିଶୁଛେ କଲେକ୍ସନ, ଆର୍ କେତେ ବଢ଼ିଆ ସେଟଅପ୍ ହେଇଗଲାନ। ଦେଖୁନ୍, ଆପଣମାନେ ଦେଖୁନ୍, ଦିନକେ ଦିନ ପୁରା ଚେଞ୍ଜ ହେତେ ଯାଉଛେ, ଅପଗ୍ରେଡେଡ୍ ହେତେ ଯାଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣମାନଙ୍କର ସବୁ ଇ ସବୁ ଅଛି 700 ଟଙ୍କାର। ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛି। ଦେଖୁନ୍, ଯେନ୍ଟା ନେବେ ସବୁ 700 ଲେଖା। ତ ରେଟ୍ ମାନେ ଉତରି ଯାଇଛେ। ଏଇଟା ଦେଖୁନ୍, ବେଙ୍ଗାଲୁରୁ ଟିସୁ। ଯେନ୍ଟା କି ଥିଲା 2000-2500। ଆର୍ ଏଇଟା ବହୁତ ଡିମାଣ୍ଡିଂ ହେ ନା? 1800 ଟଙ୍କା ମାତ୍ର। ଏଇଟା ଦେଖୁନ୍, 1800 ଟଙ୍କା ପଡ଼ବା। ଆଉ ଏଇଟା ଦେଖୁନ୍, ସେ ସମ୍ବଲପୁରୀ ଫୁଲ୍ ଟିସୁ ପିନ୍ଧଲା ଲେଖା ଲାଗବା। 2000 ଥିଲା ଇତାର ପ୍ରାଇସ୍ ବି। ଇହାନି କେତେ ପଡୁଛେ? ଫାର୍ଷ୍ଟ ତ 2500 ଥିଲା, ଫେର୍ 2000 ହେଲା, ଫେର୍ ଇଚେନ୍ 1800। ଇହାନି ମାତ୍ର 1800 ଟଙ୍କାରେ ମିଲୁଛି। ଦେଖୁନ୍, କେତେ ବଢ଼ିଆ। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର ଉପରେ। ମେହେନ୍ଦି କଲର ଉପରେ ଅଛି, ଦେଖୁନ୍, ବେଙ୍ଗାଲୁରୁ ଟିସୁ। ମାତ୍ର ଟେରାକୋଟା ଡିଜାଇନରେ ଅଛି, ଦେଖୁନ୍। ଯେନ୍ଟା ଦେଖିଲେ ସେଟା ପସନ୍ଦ ଲାଗିବ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ କ୍ୱାଲିଟି। ପିଚ୍ କଲରରେ ଟେରାକୋଟା ଡିଜାଇନ ହେଇଛି ଏଥିରେ ବି। ଏଇଟା ବି 1800। 1800 ଟଙ୍କା। ଏଇଟା ଗୋଟେ ଦେଖୁନ୍ ନୂଆ ଡିଜାଇନଟେ। ୟେଲୋରେ ପୁରା ରଥଯାତ୍ରାରେ ବି ୟୁଜ୍ କରିପାରିବେ ଏଇଟା। ରଥଯାତ୍ରା ଦେଖୁନ୍, ସ୍ପେଶାଲ ରଥଯାତ୍ରା କଲେକ୍ସନ। 2000 ଟଙ୍କା ଆସିବ। 2000 ଟଙ୍କା ଆସିଯିବା। ସବୁ ଶାଢ଼ୀର ରେଟ୍ ଇହାନି କମି ଯାଇଛେ ଟିକେ ଟିକେ। ଆପଣମାନେ ଦେଖୁନ୍, ପେରେ ପେରେ ଡିଜାଇନ ହେଇଛେ। 2000 ଟଙ୍କା ଆସିବା ତାର। ଏଇଟା ବି ଦେଖୁନ୍, 2000 ଟଙ୍କା ଆସବା ତାର ପ୍ରାଇସ୍। ତାରପରେ ଦେଖମା। ଏଇଟା ଗୋଟେ କଲସି ଡିଜାଇନରେ ଅଛି। ଷ୍ଟୋନ୍ ୱାର୍କରେ ଅଛି ଦେଖୁନ୍। କଲସି ଡିଜାଇନ ଦେଖୁନ୍, ଷ୍ଟୋନ୍ ୱାର୍କରେ ଅଛି। ଏଟାର ପ୍ରାଇସ୍ ବି 2000 ଆସବା। ଏଟାର ପ୍ରାଇସ୍ ବି ଦେଖୁନ୍, ମାତ୍ର 2000 ଟଙ୍କାରେ ଆସିଯିବା କଲେକ୍ସନଟା। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଏଟା ଫ୍ରେଶ ଡିଜାଇନ ଦେଖୁନ୍, ସେ ସମ୍ବଲପୁରୀ ଯେନ୍ଟା ଆସି, ସମ୍ବଲପୁରୀ ଯେନ୍ ଓଡ଼ିଶୀ ଯେନ୍। ତାର ଏଟା ଦେଖୁନ୍, ବେଙ୍ଗାଲୋରୀ ଟିସୁ ଦେଖୁନ୍, ଷ୍ଟୋନର ବି ୱାର୍କ ହେଇଛେ, ମୋବାଇଲରେ ବି ଦେଖୁନ୍ ଫୋକସ୍ ବି କରି ନାଇଁ ପାରେ, କେତେ ଗ୍ଲେଜ୍ ଆଉଛେ ଯେ, ବହୁତ ହି ସୁନ୍ଦର ଲାଗୁଛେ। 1400 ଟଙ୍କା ଆସବା। ମାତ୍ର? ମାତ୍ର 1400। 1400 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡିଜାଇନ, କେତେ ବଡ଼ ଡିଜାଇନ ଦେଖୁନ୍, କେତେ ଆଉ ତାର କଲର ଅପସନ ବି ବହୁତ ଅଛି। ଏଟାର କଲର ଅପସନ ବି ବହୁତ ସାରା ଆଭେଲେବଲ ଅଛି, ଆପଣମାନେ ଯେନ୍ କଲର ପସନ୍ଦ ଲାଗବା ସେ କଲର ନେଇ ପାରବେ। କଲରରେ। ଏଟା ତାର କପର ସଲଫେଟ କଲର। ତିନ୍ ଚାରଟା କଲରରେ ଅଛି, କେନ ତାର କେତନି କେତେ କଲର ଅପସନ ଆଭେଲେବଲ ଅଛି, ଆପଣଙ୍କୁ ଦୁଇ ତିନିଟା ଦେଖେଇ ଦଉଛନ୍, ଆପଣମାନେ ଭିଜିଟ କରଲେ ଆଉ କଲର ଅପସନ ଦେଖି ପାରବେ। ମଝିରେ ରହି ଯାଇଛେ ଏଟା। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ପିକକ୍ ଡିଜାଇନରେ ଅଛି। ଏଟା ବହୁତ ସୁନ୍ଦର ଲାଗବା ଦେଖୁନ୍। ପିକକ୍ ଡିଜାଇନ ଅଛି ଦେଖୁନ୍, ତାର ନା ପ୍ରିମିୟମ କ୍ୱାଲିଟି ଦେଖୁନ୍, କେତେ ଖାସ୍ ଲାଗୁଛି ଦେଖୁନ୍। ପୁରା ହାଇ କ୍ୱାଲିଟି ଏଇଟା। ପୁରା HD ବାଇ ଦିଶୁଛି ଦେଖୁନ୍, ପୁରା ବହୁତ ହି ସୁନ୍ଦର ଦିଶୁଛି କଲେକ୍ସନଟା। 2300 ଟଙ୍କା ମାତ୍ର। ଦେଖୁନ୍, ଏଇଟା ଆଗରୁ ମୁଇଁ ଦେଖିଥିଲି ଯେନ୍ଟା 2600, 2500 ଛାଡୁଥିଲି, ଇହାନି ଦେଖୁନ୍, ମାତ୍ର 2300 ଟଙ୍କାରେ ମିଲୁଛେ। ଆର୍ ଏଇଟା ଦେଖୁନ୍, ଆପଣଙ୍କର ଲାଗି ବେଷ୍ଟ ଟାଇମ୍ ହେ, ଗୋଲ୍ଡେନ ଅପରଚ୍ୟୁନିଟି ହେ ଯେନ୍ଟା ତାର ମାନେ ଏଇଟା ସମ୍ବଲପୁରୀ ଶାଢ଼ୀ ଘିନବାର ଲାଗି, ଏଇଟା ମାନେ ଘିନବାର ଲାଗି। ମାତ୍ର 2300 ଟଙ୍କା ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2300 ଟଙ୍କା। ପିକକ୍ ଡିଜାଇନ ଏଇଟା ବି ଅଛି, ଆର୍ କଲର ମାନେ ଦେଖୁନ୍ କେତେ ବଢ଼ିଆ ଅଛି, ହାତୀ ଆଉ ଏଇଟାର ଏଇଟା ଦେଖୁନ୍, ରାଜବାଡ଼ି ପ୍ୟାଟର୍ନରେ। ଏଇଟା ଦେଖୁନ୍, ପରଭା ଡିଜାଇନ ଟାଇପର ଅଛି, ରାଜବାଡ଼ି। 2400 ଆସବା। 2400? ହଁ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ, ମାତ୍ର 2400 ଟଙ୍କା। ହାଇ ହାଇ କ୍ୱାଲିଟିର ଶାଢ଼ୀଟା କିଛି ନା ହେଲେ ବି ଆପଣମାନେ 3000, 3500 ବେଲେ ବି ନେଇଯିବେ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା 2300। ଏଇଟା ଦେଖୁନ୍, 2300 ଟଙ୍କା, ଏ ଆମର ପିକକ୍ ଆଉ ହାତୀର ଡିଜାଇନ ଅଛେ। ଏଇଟା ବି ସେ ରାଜବାଡ଼ି ପ୍ୟାଟର୍ନରେ, କଲର ତାର ଅଲଗା ଅଛେ। ବହୁତ ସାରା ଭେରାଇଟି, ବହୁତ ସାରା ଡିଜାଇନ ଆଭେଲେବଲ ଅଛେ ଆପଣଙ୍କୁ ଖାଲି। ବହୁତ ସୁନ୍ଦର ଲାଗବା ଏଇ ଶାଢ଼ୀ ବି। ସବୁ କଲେକ୍ସନ ଆମେ କେଭେ ଗୁଟେ ଭିଡିଓରେ କଭର ଏଇଟା ବି ଦେଖୁନ୍ ତାର କଲର ଅପସନ। ତାର କଲର ଅପସନ ବି ଆଭେଲେବଲ ଅଛେ। ଏଇଟା ବି ସେ ପିକକ୍ ଡିଜାଇନରେ ଦେଖୁନ୍, ଗୋଲ୍ଡେନରେ ରେଡ୍ ଅଛି। ଏଇଟା ବି ପୁରା ଦୁଲହନ ମାନଙ୍କର ଲାଗି ବି ବେଷ୍ଟ କଲେକ୍ସନଟା ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଦୁଲହନ। 2300 ଏଇଟା ବି। ଏଇଟା ବି ଦେଖୁନ୍, 2300 ଟଙ୍କା। ଏଇଟା ବି ଅଛି, ସବୁ ଷ୍ଟୋନ ୱାର୍କରେ ବି ବହୁତ ପ୍ୟାଟର୍ନ ଅଛି। ଏଇଟା ସବୁ ଦେଖୁନ୍, ଷ୍ଟୋନରେ ଅଛି। ଆଉ ଗୋଟେ ଏଇଟା ଦେଖୁନ୍, ମେହେନ୍ଦି କଲରରେ ପୁରା ଜଙ୍ଗଲ ଡିଜାଇନ ହେଇଛେ। ଏଇଟା ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଦେଖୁନ୍। ସୁନ୍ଦର ଲାଗବା। ସେ ଗଛର ଡିଜାଇନ ଅଛି ଦେଖୁନ୍, ମେହେନ୍ଦି କଲରରେ, ଆଉ କେତେ ଷ୍ଟୋନର କାମ ହେଇଛେ ଦେଖୁନ୍, ମୋବାଇଲ ବି ପୁରା ଫୋକସ ହିଁ କରି ନା ପାରବା, ପୁରା ଗୋଟେ ଅଲଗା ହିଁ ଲାଗୁଛେ ତାର ଲାଇଟିଂଟା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ ମାନେ, ଦେଖୁନ୍ ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ଫେମସ ଡିଜାଇନଟେ। 20 ପିସ୍ ଆସିଥିଲା ଏତାର। 20 ପିସ୍ ଆସିଥିଲା? ଦୁଇ ପିସ୍ ଅଛି ଖାଲି। ମାତ୍ର ଦୁଇ ପିସ୍ ଆଭେଲେବଲ ଅଛି ଦେଖୁନ୍। ଟେରାକୋଟାର ଚକ ଡିଜାଇନ ଯେନ୍ ସମ୍ବଲପୁରୀର ଫୁଲ ଟିସୁ ଆସି, ହାଫ ଟିସୁ ଆସି ଦେଖୁନ୍, ସେଇ ଡିଜାଇନର ଏକ୍ଜାକ୍ଟ ଆପଣମାନେ 1600 ଥିଲା, ମାତ୍ର 1500 ପଡବା। ଇହାଦେ ଦେଖୁନ୍ 1500 ଟଙ୍କା ପଡବା, ଆଉ ଦୁଇ ପିସ୍ ଷ୍ଟକ୍ ଆଭେଲେବଲ ଅଛି। ଯେନ୍ ମାନେ ବି ବୁକିଂ କରବେ ଟିକେ ଜଲଦି ବୁକିଂ କରୁନ୍। କେତେ ଶସ୍ତା ଦେଖୁନ୍। ହଁ, ଦୁଇ ପିସ୍ ଅଛି। ଆଉ ଗୋଟେ ତାର ଏଇ କଲରରେ ଅଛି। ଏଇଟା ବି ଦେଖୁନ୍, ସେ ପୁରା ଫୁଲ ଟିସୁ କଲର ବି ଅଛି। ଗ୍ରୀନ କଲରରେ ଦେଖୁନ୍। ଏଇଟା ବି 1500 ଟଙ୍କା। ଏଇଟା ବି ଦେଖୁନ୍ 1600 ଟଙ୍କା ପଡବା ମାତ୍ର। 1500। 1500 ଟଙ୍କା ଇହାନି ପଡବା। 1500 ପଡବା। ଏଇଟା ଗୋଟେ ଦେଖୁନ୍। ଏଇଟା ବି 1600 ଥିଲା, 1500। ଏଇଟା ବି ଦେଖୁନ୍ 1600 ଥିଲା, ଇହାନି 1500 ଟଙ୍କା ମାତ୍ର। ବହୁତ ହି ଶସ୍ତା, ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ଦେଖୁନ୍ ଆପଣଙ୍କର ଲାଗି ସ୍ପେଶାଲ ଅଫର, ରଥଯାତ୍ରା ଅଫର ଦେଖୁନ୍ ଆପଣମାନେ କେତେ ଶସ୍ତା ଶସ୍ତାରେ ପାଇଯାଉଛନ୍। ସପ୍ତାରେ ଅଛି। 1400 ଟଙ୍କା। ଦେଖୁନ୍, 1400 ଟଙ୍କା ଇହାନି। ଆଉ ଇହାଚିନି ଇ ଶାଢ଼ୀ ମାନଙ୍କର ଡିମାଣ୍ଡ ବହୁତ ଅଛେ, ଯାହା ଆସଲେ ବି ପୂର୍ବା ନାଇଁ। ଏଇଟା ବି ଦେଖୁନ୍, 1800ରେ ଦେଖେଇଥିଲା ଭିଡିଓରେ। 1600 ଆସବା। ପୁରା ଛୋଟ ଛୋଟ ଟେରାକୋଟା ଦେଖୁନ୍। ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍ ଟେରାକୋଟା। ଲାଗୁଛେ, ଷ୍ଟୋନ ୱାର୍କ ଅଛି ତାର ଉପରେ। ବ୍ରାଉନ କଲର ଉପରେ ଅଛି। 1800 ଆଗ ଛଡ଼ା, କେତେ କହିଲେ କି? 1600। 1600 ଟଙ୍କାରେ ମିଲବା। ଦେଖୁନ୍, 200 ଟଙ୍କା ଆଉ କମି ଯାଇଛେ। ଆଉ ଗୋଟେ ତାର ପିଙ୍କ କଲରରେ। ଆର ଏଟା ଯେନ୍ ମାନେ ଅନଲାଇନ ବି ମଗାବାର ଲାଗି ଚାହୁଁଛନ୍, ମଗେଇ ପାରବେ। ବିନା ଷ୍ଟୋନର ଏଟା 1400, ଷ୍ଟୋନ ୱାର୍କରେ 1500। ଆପଣଙ୍କର ଲାଗି ଦେଖୁନ୍ ଅଫର ପ୍ରାଇସ୍, ପ୍ରାୟ ସବୁ ଶାଢ଼ୀରେ 200-300 ଲେଖା କମି ଯାଇଛେ। ଆପଣମାନେ ଆସୁନ୍, ତାଙ୍କର ଦୁକାନକେ ନେଇକରି ଯାଉନ୍। ତାଙ୍କର ଦୁକାନର ଆଡ୍ରେସ ସମ୍ବଲପୁର ନନ୍ଦପଡ଼ା। ଏଟା ବି 1400। 1400 ଟଙ୍କା। ଏଟା ଦେଖୁନ୍, କଟନ ବନାରସୀ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଦୁକାନ ଏଟା। କଟନର କାଣା କହିଲେ କି? ଏଟା ବି ବନାରସୀ କଟନ। ଏଟା ବି ବନାରସୀ କଟନ ଦେଖୁନ୍। 1100 ଥିଲା ଏତାର ପ୍ରାଇସ୍ ବି। ମାତ୍ର 900 ଟଙ୍କା ଅଛି। ଇହାନି 900 ଟଙ୍କା ଦେଖୁନ୍, ପୁରା 200 ଟଙ୍କା କମ୍ କରିଦେଇଛନ୍। ଦେଖୁନ୍, 1100 ଟଙ୍କା ଶାଢ଼ୀ 200 ଟଙ୍କା କମ୍ ବେଲେ ଭାବୁନ୍, ଆଉ ଦାମକିଆ ଶାଢ଼ୀରେ କେତେ କେତେ କମ୍ ଥିବା। ସେଥିଲାଗି ଅଟକି ଦଉନ୍ ଭିଡିଓ ଦେଖବାର୍ ଲାଗି। ପୁରା ରେଟ୍ ମାନେ କମି କମି ଯାଇଛେ ଆପଣଙ୍କର ଲାଗି। ଇହାନି ବେଷ୍ଟ ଟାଇମ୍ ହେ, ପୁରା ଅଫର ରେଟ୍ ଘିନି ନଉନ୍। କେତେ ସୁନ୍ଦର ଲାଗୁଛେ ପିଚ୍ କଲରରେ ଦେଖୁନ୍। ସପ୍ଟା ଡିଜାଇନ ଅଛି ଦେଖୁନ୍ ଏଟା। ଏତାର ପ୍ରାଇସ୍ ବି 900 ଟଙ୍କା ଅଛି। ଏତାର ପ୍ରାଇସ୍ ବି ଦେଖୁନ୍ ମାତ୍ର 900 ଟଙ୍କା ପଡ଼ବା। ଆପଣଙ୍କର ଦେଖୁନ୍ ବହୁତ ସାରା କଲର ଅପସନ୍, ବହୁତ ସାରା ଡିଜାଇନରେ ସବୁ ଆଭେଲେବଲ୍ ଅଛି। ଦେଖୁନ୍, ଆପଣମାନେ ଆସିଲେ ତାଙ୍କର ଶୋରୁମକେ କିଛି ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ବହୁତ ହି ବଢ଼ିଆ ବଢ଼ିଆ ଦେଖୁନ୍, A two Z ଯାହା ଦରକାର ଆପଣମାନେ ବିହାଘରିଆ ଲାଗି ଖୋଜୁଛନ୍, ଆଗକେ ତ ବିହା ଲଗନ ମାନେ ବି ଆଉ କେତେଟା ଅଛେ, ଆପଣମାନେ ଆସିକି ଚଉଡ଼ା ବର୍ଡର ପ୍ୟାଟର୍ନରେ ଅଛି। ସେ ଡବଲ ଧଡ଼ି ପ୍ୟାଟର୍ନ। ଆଞ୍ଚଲ ବି କେତେ ସୁନ୍ଦର ଲାଗୁଛେ ଏଟା। ଦେଖୁନ୍, ଏଟା ତାର ଆଞ୍ଚଲଟା। ଫୁଲ ବଡିଟା ଦେଖୁନ୍। ଅଲ୍ ଓଭର ଇଣ୍ଡିଆ ଯେନ୍ତା ଶାଢ଼ୀ ଚଲସି ଦେଖୁନ୍, ତାକର୍ ନୁ ଇ ଶାଢ଼ୀ ମାନେ 900। କେତେ କହିଲେ? 900। 900 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ସିଲ୍କ ବାଇ ଚମକୁଛେ। ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 900 ଟଙ୍କାରେ ମିଲି ଯାଉଛେ। ଏଟା ଗୋଟେ ବି ଦେଖୁନ୍। ଏଟାର ପ୍ରାଇସ୍ ବି 900 ଟଙ୍କା ଆସବା। ଏଟାର ପ୍ରାଇସ୍ ବି 900 ଟଙ୍କା ପଡ଼ବା ଦେଖୁନ୍। ଜାମୁ କଲରରେ ଅଛି ଦେଖୁନ୍। ଏଟା ତାର ଆଞ୍ଚଲଟା। ତାର ଫୁଲ ବଡି। ଏଟା ତାର ଫୁଲ ବଡି ଦେଖୁନ୍, କଲର ମାନେ ବି ବହୁତ ହି ବଢ଼ିଆ ଅଛେ। ଡିଜାଇନ ବି ବହୁତ ଆସିଛେ ଏଟା। ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛେ, ବହୁତ ସାରା ଡିଜାଇନ ଆଭେଲେବଲ୍ ଅଛେ। ଆପଣ ଖାଲି ଗୁଟେ ଗୁଟେ ସାମ୍ପଲ ପିସ୍ ଦେଖା ହଉଛେ। ଏଇଟା ଗୋଟେ ବି ଦେଖୁନ୍, 900 ଟଙ୍କାରେ। ତ ଦେଖାମା ଆମେ ଡ୍ରେସ୍ ସେଟ୍ ଉପରେ। ତାରପରେ ଦେଖମା ଆମେ କିଛିଟା ଡ୍ରେସ୍ ସେଟ୍ ଦେଖମା। କୁର୍ତ୍ତି ମାନେ ବି, କୁର୍ତ୍ତି ଦେଖେଇଦେମା। ଦେଖୁନ୍, ଏଇଟା ଗୋଟେ ସାଇନିଂ ପ୍ୟାଟର୍ନରେ ଅଛି ଦେଖୁନ୍। 1350 ଟଙ୍କା। 1350 ଟଙ୍କା ମାତ୍ର ପଡ଼ବା। 40 ସାଇଜରେ ଅଛି। 40 ସାଇଜ? ହଁ। ଏଇଟା ଗୋଟେ 40 ସାଇଜରେ ଅଛି ଦେଖୁନ୍। ଗାଉନ ଅଛି ମାତ୍ର 800 ଟଙ୍କା। ମାତ୍ର? ମାତ୍ର 800 ଟଙ୍କାରେ ଦେଖୁନ୍ ଗାଉନ ମିଲି ଯାଉଛି ଦେଖୁନ୍। ଆପଣଙ୍କର ସାଇଜ କେନ୍ଟା, କେନ୍ ରେଟ୍ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍, ରେଟ୍? ଏଇଟା ଗୋଟେ ଦେଖୁନ୍, 38 ସାଇଜ ଅଛି। 1350 ଟଙ୍କା। 38 ସାଇଜ ଦେଖୁନ୍, 1350 ଟଙ୍କା ମାତ୍ର। ନାଇଁ, ସରି, ଏଇଟା 1250 ଟଙ୍କା। ମାତ୍ର ଦେଖୁନ୍, 1250 ଟଙ୍କାରେ ଦେଖୁନ୍ କେତେ ବଢ଼ିଆ, କେତେ ଘେର ବାଲା ମିଲି ଯାଉଛେ। ଏଇଟା 40 ସାଇଜ ଅଛି। 1350। 40 ସାଇଜର ଦେଖୁନ୍, 1350 ଟଙ୍କା। ତାରପରେ ଦେଖମା। ଏଇଟା ବି ଦେଖୁନ୍, 850, 36 ସାଇଜ ଅଛି। 850 ଟଙ୍କାଟା। ଏଇଟା ସେ ଜିନ୍ସ ଉପରେ ବି ପିନ୍ଧୁଛନ୍ ନାଇଁ? ଜିନ୍ସ ଉପରେ ବି ପିନ୍ଧଲେ ହବା। ଇହା ଦେଖୁନ୍, ଏଇଟା ବହୁତ ହି ଟ୍ରେଣ୍ଡିଂରେ ଚାଲିଛି ଦେଖୁନ୍, ତାକର୍ ଏଇଟା ମିଲୁଛେ। ଏଇଟା ଗୋଟେ ଉତ୍କଳ ଲକ୍ଷ୍ମୀରେ ଦେଖୁନ୍, ଜିନ୍ସ ଟପ୍ ହେନୁ ବି ଅଛି, ଏଇଟା ସବୁ ଜିନ୍ସ ଟପ୍। ଏଇଟା ଜିନ୍ସ ଟପ୍ ମାନେ ଦେଖୁନ୍, ସବୁ ଆଭେଲେବଲ ଅଛି। ଆପଣ ଖାଲି ଦେଖା ହଉଛି କେନ୍ଟା, ଆଉ କମେଣ୍ଟ କହିବେ କେନ୍ କେନ୍ ଟାଇପ୍ ଦେଖବାର୍ ଲାଗି ଚାହୁଁଛନ୍ ବି ଯେ। ଏଇଟା ବି 1350। ଏଇଟା ଦେଖୁନ୍, 1350 ଟଙ୍କା ମାତ୍ର। ଆଉ ଗୋଟେ ଏଇଟା ଗ୍ରେ କଲର ଉପରେ ଅଛି ଦେଖୁନ୍, ଗ୍ରେ ଆଉ ବ୍ଲୁ। 1350 ଆସବା ଏଇଟା। ଗ୍ରେ ଆଉ ବ୍ଲୁ। ବୋଥ ସାଇଡ୍ ରହୁଛେ ସବୁରେ। 1350 ଟଙ୍କା ମାତ୍ର। ଆଉ ଗୋଟେ ଏଇଟା ବି ଦେଖୁନ୍, ରେଡ୍ ଆଉ ବ୍ଲାକ୍‌ରେ ବଢ଼ିଆ ଲାଗ୍ସି, ରେଡ୍ ବ୍ଲାକ୍‌ରେ ଡ୍ରେସର କମ୍ବିନେସନ। 42 ସାଇଜ ଅଛି ଏଇଟା। ଏଇଟା ଦେଖୁନ୍, 42 ସାଇଜରେ ବହୁତ ହି 1350। ଏଇଟା ବି ଦେଖୁନ୍, ମାତ୍ର 1350 ଟଙ୍କାରେ ସପ୍ଟାର ଡିଜାଇନ ଅଛି। ତାରପରେ ଦେଖମା କଲେକ୍ସନ, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, କୁର୍ତ୍ତି ଡ୍ରେସ ସେଟ୍। 44 ସାଇଜ ଅଛେ ଏଇଟା। ଏଇଟା ଦେଖୁନ୍, 44 ସାଇଜରେ ବଢ଼ିଆ କଲର। 1350 ଟଙ୍କା। ଦେଖୁନ୍, ରଥଯାତ୍ରା ସ୍ପେଶାଲ ଦେଖୁନ୍, ଆପଣମାନେ ନେଇ ପାରବେ। ସମ୍ବଲପୁରୀ ଦିନ ବି ଆଉଛେ, ବେଶୀ ଦିନ ଆଉ ନାଇନ, ମାସେ ରୁ କମ ରହେଲା। ଏଇଟା ଦେଖୁନ୍। ମାସେ ପାସ୍କେ ରହେଲା। ଅଫିସିଆଲ ପ୍ୟାଟର୍ନ, ହ୍ୱାଇଟ କଲର ଉପରେ ଅଛେ। ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ଅଛେ, ହ୍ୱାଇଟ କଲରରେ ଅଛେ, ଆଉ କମ୍ବିନେସନଟା ବହୁତ ହି ସୁନ୍ଦର ଦିଶୁଛେ। ବହୁତ ସୁନ୍ଦର ଲାଗବା ରେଡ୍ ଆଉ ହ୍ୱାଇଟରେ। କେତେ ବଢ଼ିଆ ଲାଗୁଛେ। 1200 ଟଙ୍କା ମାତ୍ର। 1200 ଟଙ୍କା ମାତ୍ର। ଦେଖୁନ୍, କେଡ଼େ ବଡ଼ ବଡ଼ ଡିଜାଇନ ଦେଖୁନ୍, ମାତ୍ର 1200 ଟଙ୍କା ଲେଖା। ନାଇଁ, ସରି, 1100। 1100 ଟଙ୍କା ଦେଖୁନ୍, ଆଉ ରେଟ୍ କମେଇ ଦେଲେ ଆପଣଙ୍କର ଲାଗି ସ୍ପେଶାଲ। ଦେଖୁନ୍, 1100 ଟଙ୍କାରେ ଦେଖୁନ୍। 1100 ଅଛି। ଇହାନି ଆପଣଙ୍କୁ ମିଲୁଛେ ଏଇଟା। ଆଉ ଇହାଚିନି ଆପଣମାନେ ଘିନବେ ବେଲେ ଶସ୍ତାରେ। ପ୍ୟାରଟ କଲରରେ ଅଛି। ଏ ସବୁ ଏଇଟା ଅନଲାଇନ ମଗାଲେ ବି ପଠାବେ ନାଇଁ? ଏ ସବୁ ଅନଲାଇନ ହେବା, ସିଙ୍ଗଲ ପିସ୍ ବି ହେବା ଏଇଟା। ଏଇଟା ଦେଖୁନ୍, ସିଙ୍ଗଲ ପିସ୍ ବି ଆପଣମାନେ ଯଦି ଅର୍ଡର କରବେ, ଅନଲାଇନ ବି ପଠେଇ ଦିଆହେବା, ଯେନ ଥିଲେ ବି। 42 ସାଇଜ, 1350। ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇଦେବେ ଦେଖୁନ୍। ଆଉ ତ ବହୁତ ଅଛି କୁର୍ତ୍ତୀର, ଏଇଟା ସବୁ ଗାଉନର କଲେକ୍ସନ। ଏତ୍କି ସବୁ ନାଇଁ ଦେଖୁନ୍। କୁର୍ତ୍ତୀରଟା କେତେଟା ଦେଖାମା। ତାରପରେ ଦେଖମା କୁର୍ତ୍ତୀର କଲେକ୍ସନ। ଏଇଟା ଗୋଟେ ଦେଖୁନ୍, ପାଟ ଉପରେ ଫାର୍ଷ୍ଟ ଦେଖାମା, ବିଚିତ୍ରା ପୁରି। ପାଟ ଉପରେ ବିଚିତ୍ରା ଉପରେ ପୁରା ଦେଖୁନ୍, ଏଇଟା କୁର୍ତ୍ତି। ଦେଖୁନ୍ କେତେ ବଢ଼ିଆ ବଢ଼ିଆ କୁର୍ତ୍ତି ଦେଖୁନ୍, ଏଇଟା ପାଟ ଉପରେ ଅଛେ। ବିଚିତ୍ରା ପୁରି ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ବୋଥ ସାଇଡରେ ହବା। ଏଟା ଦେଖଲେ ଆପଣମାନେ ହାତ ଦେଖବେ ବେଲେ ଏଟା ଜାନି ପକାବେ କେତେ ବଢ଼ିଆ ସାଇନିଂ ଆଉଛେ ଯେ। ପାଟର କଲେକ୍ସନ। ରେଟ୍ ନା କଣ? ନାଇଁ ଜାନି। ଏଇଟା ଗୋଟେ ଦେଖୁନ୍, ପିଚ୍ କଲରରେ। 650 ଟଙ୍କା ମାତ୍ର। ଦେଖୁନ୍, 44 ସାଇଜ। 44 ସାଇଜ ଦେଖୁନ୍, 650 ଟଙ୍କା। ସମ୍ବଲପୁରୀ କୁର୍ତ୍ତି ମାନେ ଦେଖୁନ୍, ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ଏଇଟା ଦେଖୁନ୍, 550 ଟଙ୍କା, 42 ସାଇଜ। 42 ସାଇଜର ଦେଖୁନ୍। ଦେଖୁନ୍, କୁର୍ତ୍ତିର ବି ଷ୍ଟକ୍ ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଦେଖୁନ୍, ଯେନ୍ଟା ଦେଖବେ। 44 ସାଇଜ ଦେଖୁନ୍, ମାତ୍ର 1000 ଟଙ୍କାରେ। ଆର ବଟମର ବି ଡିଜାଇନ ଅଛେ ଦେଖୁନ୍, ହାଫ ହାଫରେ ଅଛେ। ସେଣ୍ଟର କଟିଂ ଡିଜାଇନ ବି ହେଇଛେ। କଟିଂ ଡିଜାଇନ ଅଛେ ଦେଖୁନ୍, କେତେ, 1000 ଟଙ୍କା ବେଲେ? 1000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଡିଜାଇନ, ମାତ୍ର 1000 ଟଙ୍କାରେ ମିଲୁଛେ। ଏତ୍କି ଶସ୍ତାରେ ଏନ୍ତା ଡିଜାଇନ ଆପଣମାନେ ଖୁଜଲେ ବି କାହିଁ ନା ପାନା, ସିଲାତି ଖାଲି 1000 ନେଇଯିବେ। ଦେଖୁନ୍, ଯେନ୍ତା ଡିଜାଇନ। 600 ଟଙ୍କା। ଏଠି ଦେଖୁନ୍, 600 ଟଙ୍କା। 44 ସାଇଜ। ଏଟା ବି ଦେଖୁନ୍, 44 ସାଇଜ। ଏଟା ବି 600 ଦେଖୁନ୍। 44 ସାଇଜ। ଏଟା ବି 600 ଟଙ୍କା, 44 ସାଇଜ। ଏଟା ବି 44 ସାଇଜ ଅଛେ। ସେମ୍ ପ୍ରାଇସ ରହେବା, 600 ଟଙ୍କା। ଏ ଦେଖୁନ୍, ମାତ୍ର 600 ଟଙ୍କା, ସେମ୍ ପ୍ରାଇସ। ଆର କେତେ ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା, ହେତ୍କି ବଢ଼ିଆ ବଢ଼ିଆ କୁର୍ତ୍ତି, ହେତ୍କି ବଢ଼ିଆ ବଢ଼ିଆ ଦେଖୁନ୍ ଗାଉନ ମିଲି ଯାଉଛେ। ଏଟା 900 ଟଙ୍କା ଆସବା, 44 ସାଇଜ, ପୁରା ଫୁଲ ଡିଜାଇନ ରହୁଛେ। ଏଥିରେ ଆଉ ଗୋଟେ ଦେଖାମା, ଫେର୍ ଇଆଡ଼େ ଡ୍ରେସ୍ ସେଟ୍ ଦେଖାମା। ଏଟା ତ ଦେଖମା, ତାରପରେ ଦେଖମା ଆମେ ଡ୍ରେସ୍ ସେଟ୍। ଏଟା ବି ଦେଖୁନ୍ କେତେ ବଢ଼ିଆ। ଏଟା ଗୋଟେ ଦେଖୁନ୍। ଟେରାକୋଟା ଡିଜାଇନ ଅଛେ, ସପ୍ତା ଡିଜାଇନ ଅଛେ। 1100 ଟଙ୍କା ମାତ୍ର। 1100 ଟଙ୍କା। 46 ସାଇଜ ଅଛେ। 46 ସାଇଜ ଦେଖୁନ୍, ମାତ୍ର 1100 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ କୁର୍ତ୍ତି। କୁର୍ତ୍ତି ଆଉ ବି ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ସବୁ ସାଇଜ ଆଭେଲେବଲ୍ ଅଛେ, ଏଟା ଦେଖୁନ୍। ସବୁ ସାଇଜ, ସବୁ ଡିଜାଇନ ଆଭେଲେବଲ୍ ଅଛେ। 46, 42, 44, 40 ସବୁ ସାଇଜରେ ଅଛେ। ସବୁ ସାଇଜର ଆଭେଲେବଲ୍ ଅଛେ, ଲେକିନ୍ ସବୁ ତ ଦେଖେ ନା ହୁଏ ଗୁଟେ ଭିଡିଓରେ। ଆପଣମାନେ ଭିଜିଟ କରୁନ୍, ସବୁ କଲେକ୍ସନ ଦେଖମା। ତାରପରେ ଆମେ ଦେଖମା ଇହାଚିନି ଡ୍ରେସ୍ ସେଟ୍ କଲେକ୍ସନ କିଛିଟା। ଦେଖୁନ୍, ତାକର ଗୁଦାମ କିଛି ଏନ୍ତା ପ୍ରକାର। ଦେଖୁନ୍, ଦୁହି ଗୁଦାମ ଆଟାଚ୍ ହେଇକରି ଅଛେ, ଆପଣମାନେ ଗୁଟେ ଜାଗାନୁ ଆସିକି ସବୁ କଲେକ୍ସନ ନେଇ ପାରବେ। ତାରପରେ ଦେଖମା ଆମେ ଡ୍ରେସ୍ ସେଟ୍। ଏବେ ଦେଖୁନ୍ ଏଟା। Dress set. ଅଶ୍ୱିନୀରେ dress set. ଅଶ୍ୱିନୀରେ ଯେ କଲର ଦେଖୁନ୍, ମେହେନ୍ଦି କଲରରେ ଅଛେ। କେତେ ବଢ଼ିଆ ଲାଗୁଛେ। ରେଡ୍ ଆଉ ମେହେନ୍ଦି କଲର ଉପରେ। 3500 ଟଙ୍କା ମାତ୍ର। ମାତ୍ର? ମାତ୍ର 3500। 3500 ଟଙ୍କାରେ ଦେଖୁନ୍ ଡ୍ରେସ୍ ଏଟା ସେଟ୍ ଆସବା ଆପଣଙ୍କୁ, ଗୋଟେ କୁର୍ତ୍ତି, ତାରପରେ ଦୁପଟ୍ଟା, ପ୍ୟାଣ୍ଟ, ପୁରା ଗୁଟା ଆସବା, ସବୁ ପୁରା ସେଟ୍ ଆସି। ଦେଖୁନ୍ କେତେ ବଢ଼ିଆ। ମ୍ୟାଚିଂରେ। ବ୍ଲାକରେ ଅଛେ, ଟେରାକୋଟା ଡିଜାଇନ। 2900 ଟଙ୍କା ମାତ୍ର। 2900? 2900। ଦେଖୁନ୍, ମାତ୍ର 2900 ଟଙ୍କା। ଦେଖୁନ୍, ଆପଣମାନେ ଅଲ୍ ଓଭର ଇଣ୍ଡିଆ ଆପଣ ଅନଲାଇନ ମଗେଇ ପାରବେ। ଏଇଟା ଗୋଟେ ବି ଦେଖୁନ୍। Dress set. ଏଟା ପିଓର ସମ୍ବଲପୁରୀ ବାନ୍ଧର, ଏଟା ଆମର 120, 120 ସୂତାର। ଆଉ ରାମା ଗ୍ରୀନରେ ଅଛେ। 3000 ଟଙ୍କା ମାତ୍ର। 3000 ଟଙ୍କା ପଡ଼ବା ଦେଖୁନ୍ ମାତ୍ର ଏଟା। ଏଇଟା ଗୋଟେ ଦେଖୁନ୍। ଏଇଟା ବି ଦୁପଟ୍ଟା ବଢ଼ିଆ ଲାଇନିଂ ଲାଇନିଂ ହେଇଛି, କେତେ ସୁନ୍ଦର ଲାଗବା ଏଇଟା ବି। ଦେଖୁନ୍, 3300 ଟଙ୍କା ମାତ୍ର। 3300? 3300 ଟଙ୍କା ମାତ୍ର। ଦେଖୁନ୍, ଆପଣଙ୍କୁ ଯେନ୍ସିଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ଯେ ତାଙ୍କୁ ଜାନବାରି ସୁବିଧା ହେବା। ବ୍ଲାକ୍ ଆଉ ପିଙ୍କରେ। ଏଇଟା ବି ବହୁତ ସୁନ୍ଦର ଲାଗେ। ପିଙ୍କ ନା, ପିଚ୍ କଲରଟା। ଏଟା ପିଚ୍ କଲର ଅଛେ। 2900 ଆସବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଡ୍ରେସ୍ ସେଟ୍ ଦେଖୁନ୍, କାହିଁ ଦେଖବାର୍ ଲାଗି ବି ନାଇଁ ମିଲେ, ସବୁ ନୂଆ ନୂଆ ଡିଜାଇନ। ଆଉ ବ୍ଲାକ୍। ଏଟାର ପ୍ରାଇସ୍ 3200 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ହେଭି ଡ୍ରେସ୍ ଦେଖୁନ୍, ମାତ୍ର 3200 ଟଙ୍କା। ଏସ୍ ପ୍ୟାଟର୍ନ। ମାତ୍ର 2600 ଆସବା, ଦେଖୁନ୍। 2600? 2600 ମାତ୍ର। ଦେଖୁନ୍, କେତେ ବଢ଼ିଆ ଏସ୍ ପ୍ୟାଟର୍ନରେ ଦେଖୁନ୍, 2600 ଟଙ୍କା। ଆଉ ବି ଅଛି। ଆଉ ବି କଲେକ୍ସନ ଏସ୍ ପ୍ୟାଟର୍ନରେ ଆଭେଲେବଲ୍ ଅଛି। ଏସ୍ ପ୍ୟାଟର୍ନର ଡିମାଣ୍ଡ ବହୁତ ଅଛି। ଏଟା 120 ନମ୍ବର ସୂତାର ଦେଖୁନ୍, ଫାଇନ୍ କ୍ୱାଲିଟି ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଯେନ୍ଟା, ଏଟା ଡ୍ରେସ୍ ସେଟ୍ ମାନେ ଆପଣମାନେ ନେବେ, ଏଟା ମାନେ ବହୁତ ହି କ୍ୱାଲିଟି ଲାଗ୍ସି, ଆପଣମାନେ ନେବେ ପିନ୍ଧବେ ବେଲେ ବହୁତ ହି ବଢ଼ିଆ ପସନ୍ଦର। ଦେଖୁନ୍, ଆପଣଙ୍କର ଯେନ୍ସି ବି ପସନ୍ଦ ହୁଏ, ଦେଖୁନ୍, ସପ୍ତା ପ୍ୟାଟର୍ନ ହଉ, ସବୁ ପ୍ୟାଟର୍ନ, ଟେରାକୋଟା ଡିଜାଇନ ହଉ, ସବୁ କଲେକ୍ସନ ଆଭେଲେବଲ୍ ଅଛି। ଆପଣ ଖାଲି ୱେଟ୍ କରୁଥାଉନ୍, ସବୁ କଲେକ୍ସନ ଦେଖମା ଇହାଚିନି। ତାରପରେ ଦେଖମା। ଏସ୍ ପ୍ୟାଟର୍ନର ଏଟା ଦେଖୁନ୍, ଏସ୍ ପ୍ୟାଟର୍ନର। କ୍ରିମ୍ କଲର ଦୁପଟ୍ଟା ରହବା। ଆଉ ଗ୍ରୀନ କଲର ଏଟା ସେଟ୍‌ଟା ଆସବା ତ। 2600 ଏଟା ବି। 2600 ଟଙ୍କା। ଏଟା ଦେଖୁନ୍, ରେଡ୍ କଲର ଉପରେ ତାର ଦୁପଟ୍ଟା। ଆଉ ଲାଇଟ୍ କଲର ରହବା ବଡିଟା, ଏଟା ବି 2600। ଏଟା ବି ଦେଖୁନ୍, 2600 ଟଙ୍କା ମାତ୍ର। ଆର ଯେନ୍ସିଟା ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ଅନଲାଇନ ଅର୍ଡର କରବେ। ରେଡ୍ କଲରରେ। ନା ତ ଭଲ୍ ଭଲ୍ ଡ୍ରେସ୍ ସେଟ୍ ମାନେ ପହଲାରୁ ହିଁ ଜଲଦି ଜଲଦି ବୁକିଂ ହେଇଯାସି ଭିଡିଓ ଛାଡ଼ଲା ମାତ୍ରକେ। ଆଉ ଗୋଟେ ଦେଖୁନ୍, ଏଟା ମେହେନ୍ଦି କଲରରେ। ମେହେନ୍ଦି କଲରରେ। ଆର ତାକର ଦୁକାନକେ ଆସିକି ନେବାର୍ ଲାଗି ବି ଚାହୁଁଛନ୍ ବେଲେ ତାକର ଦୁକାନ ଆଡ୍ରେସ ଟିକେ କହିଦଉଛେ। ଲାଗୁଛେ ଏଇ ପ୍ୟାଟର୍ନଟା ବି, ଅଫିସିଆଲ ପ୍ୟାଟର୍ନ। 31, 3100 ଆସବା। 3100 ଟଙ୍କା। ତାକର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ଏଟା ଗୋଟେ ଏସ୍ ପ୍ୟାଟର୍ନରେ ଅଛି, ଦେଖୁନ୍। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। Red yellow. 2600। 2600 ଟଙ୍କା ଦେଖ, ରେଡ୍ ୟେଲୋରେ ଅଛେ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନରେ। ରାମା ଗ୍ରୀନ ଆର ସପ୍ତାର ଡିଜାଇନ ଅଛେ ଏଟା। ଦେଖୁନ୍, ଏଟା ତାର ଦୁପଟ୍ଟାଟା। ଏଟା ତାର ଫୁଲ ବଡିଟା। ଏଟା ଫୁଲ ବଡିଟା ଦେଖୁନ୍। 3800 ଆସବା। 3800 ଟଙ୍କା ମାତ୍ର। ଏବେ ଦେଖୁନ୍ ଆଟାଚଟା, ଆଟାଚର ବହୁତ ଡିମାଣ୍ଡ ଥିଲା। ଆଟାଚ ବାଲା ଡ୍ରେସ ସେଟ୍ ଗଲା ଭିଡିଓରେ ଆମେ ଛାଡ଼ିଦେଲୁ ଯେ ବହୁତ ଡିମାଣ୍ଡ ଥିଲା। ତିନି ଚାରି ପିସ୍ ହିଁ ଥିଲା ଏତେବେଲେ, ବହୁତ ଷ୍ଟକ୍ ଆସିଛି ଏଟାରେ। ଫେର୍ ଷ୍ଟକ୍ ଆସିଯାଇଛି ଦେଖୁନ୍ ଏଟା। ଷ୍ଟକ୍ ଆସିକିରି ବେପାରୀମାନେ ନେଇଗଲେନ। ଆଟାଚଟା ବେଲେ ଏଟା ଦେଖୁନ୍, ଟୋଟାଲ ଶାଢ଼ୀ ଯେନ୍ତା ଥିସି, ଏଟା ଗୁଟେ ପିସ୍‌ରେ ଆସିନେ ଏଟା? ହଁ, ଗୁଟେ ପିସ୍ ହିଁ ଅଛି। ଏଟା ଦେଖୁନ୍ ତାର ସେଟ୍। ବଡିଟା ଦେଖୁନ୍, କି ସୁନ୍ଦର ପ୍ରକାର ଅଛେ। 4200 ମାତ୍ର। 4200 ଟଙ୍କା ମାତ୍ର। ଦେଖୁନ୍, ରେଟ୍ ଶୁଣୁନ୍, 4200 ଟଙ୍କା। ଆପଣମାନେ ଜାଣୁଥିବେ କେତେ ଦାମିକିଆ ଡ୍ରେସ୍ ସେଟ୍, ହେଲେ ତାଙ୍କର ଦୋକାନରେ ଦେଖୁନ୍ ମାତ୍ର 4200 ଟଙ୍କାରେ ମିଲୁଛେ। ହୋଲସେଲ ଦାମ, ହୋଲସେଲ ଗୁଦାମ ଦାମ ଆପଣଙ୍କର ନେଇକି ଦେଖୁନ୍, ସ୍ପେଶାଲ ପ୍ରାଇସରେ। ଏଟା ଦେଖୁନ୍ କେତେ ବଢ଼ିଆ କଲରରେ ଅଛେ। ପ୍ୟାଣ୍ଟ ବି ବ୍ଲୁରେ ରହବା। ଏଟା ବି ତାର ପ୍ରାଇସ୍ ବି 4200 ନାଇଁ? ସେମ୍, ସବୁଥିର ସେମ୍ ପ୍ରାଇସ୍ ରହବା। ଦେଖୁନ୍, ସବୁ 4200 ଟଙ୍କା ଲାଗା। ଦେଖୁନ୍, ଆଟାଚ ଡ୍ରେସ୍ ସେଟ୍ ଏଟା, ଆଟାଚ ଡ୍ରେସ୍ ସେଟ୍ ୟାନି ବହୁତ ହି ପ୍ରିମିୟମ ଆର ବହୁତ ହି ବଢ଼ିଆ ଡିମାଣ୍ଡରେ ରହୁଛେ। ଆପଣମାନେ ଏଟା ଦେଖୁନ୍, ତାଙ୍କର ଦୋକାନ ମଗେଇ ପାରବେ। ଏଟା ବହୁତ ଚଲୁଛେ, କପଡ଼ା ବି ତାର ପୁରା ଫାଇନ୍ ଆସୁଛେ ଏଟା। ଏଟା ବି ଦେଖୁନ୍, ଯେନ୍ଟା ନେବେ 4200 ଟଙ୍କା। ଦେଖୁନ୍, ଆପଣଙ୍କୁ ଯେନ୍ସି କଲର ପସନ୍ଦ ଲାଗୁଛେ, ଯେନ୍ସି ଡିଜାଇନ ପସନ୍ଦ ଲାଗୁଛେ, ଆପଣମାନେ ସ୍କ୍ରିନଶଟ କରି ଟିକ୍ ମାରିକି ପଠାଉନ୍, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ଦେଖୁନ୍। ଏ ଡ୍ରେସ୍ ସେଟ୍ ମାନେ ଦେଖୁନ୍, ପୁରା ଶାଢ଼ୀ ଭଳିଆ ଲାଗୁଛେ। ପୁରା। କାମ ବି କେତେ ବଢ଼ିଆ କରାହେଇଛେ। ଇଆଡ଼େ ବି ଦେଖୁନ୍। ଏଟା ଗୋଟେ ଦେଖୁନ୍, ଗ୍ରୀନରେ ପର୍ପଲ କଲର। ଟେରାକୋଟାର କାମ ହେଇଛେ ଦେଖୁନ୍ ଏଟା। ଦେଖୁନ୍। ଆର କେତେ ବଢ଼ିଆ ଦିଶୁଛେ ଦେଖୁନ୍ ଏଟା। ଏଟାର ପ୍ରାଇସ୍ ବି 4200। ଏଟା ଦେଖୁନ୍ 4200 ଟଙ୍କା। ଯେନ୍ସିଟା ନେବେ ଦେଖୁନ୍ 4200, ଆପଣଙ୍କୁ ପୁରା ପାଖୁ ଦେଖେଇ ଦିଆ ହଉଛେ। ଏଟା ଦେଖୁନ୍, ରଥଯାତ୍ରାର ସ୍ପେଶାଲ ଅଫର ଆଜ୍ଞା ଯେନ୍ଟା କହୁଛନ୍। ବାକି ଜାଗାରେ ତ 4500 ମିଲୁଛେ। ଏଟା ଦେଖୁନ୍, 4500, 4700 ଦାମର ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ 4200 ରଥଯାତ୍ରା ଅଫର ଲାଗି ଦେଖୁନ୍, ଆପଣଙ୍କର ଲାଗି ଖୁଜି ଖୁଜି ଆସବେ। ଏତ୍କି ଶସ୍ତାରେ ଇ କ୍ୱାଲିଟିର ପ୍ରଡକ୍ଟ କାହିଁ ନା ପାନ୍, ଏତ୍କି ଭେରାଇଟି ତ ଷ୍ଟକ୍ ହିଁ କାହିଁ ନା ପାନ୍ ଦେଖୁନ୍। ଦେଖୁନ୍। ଆର ଯେନ୍ ଦେଖବେ ଆପଣ ଗୁଟେ ଗୁଟେ ଦେଖିଥିବେ, ଦେଖୁନ୍ ଏଟା ଦେଖେ କେତେ ବଢ଼ିଆ ଡ୍ରେସ୍ ସେଟ୍। ଆଉ ବି ଅଛି ଦେଖୁନ୍। ଏଟା ଦେଖୁନ୍, ସବୁ ଯାହା ଦେଖା ହଉଛେ ଆଟାଚ ବାଲା ଦେଖୁନ୍। ସବୁ ଆଟାଚ ଆଉ ସବୁ ସେମ୍ ପ୍ରାଇସ୍ 4200। ସବୁ ସେମ୍ ପ୍ରାଇସ୍, ମାତ୍ର 4200 ଟଙ୍କା। ଦେଖୁନ୍, ଏଟାର ଦୁପଟ୍ଟା ବି ବ୍ଲାକରେ ରହବା, କପର ସଲଫେଟ ସାଙ୍ଗେ। ଏଟା ବି ଦେଖୁନ୍, 4200 ଟଙ୍କା। ତାରପରେ ଦେଖମା। ଦେଖୁନ୍, ଏଟା ତାର ଦୁପଟ୍ଟା ଲାଇଟ୍ ଗ୍ରୀନରେ ଅଛେ ଏଟା। ଲାଇଟ୍ ଗ୍ରୀନ, ଲେମନ ଗ୍ରୀନରେ। ଲେମନ ଗ୍ରୀନ। ଆଉ ଅଫିସିଆଲ ପ୍ୟାଟର୍ନରେ ବି ଅଛେ। ପୁରା ଅଫିସିଆଲ ପ୍ୟାଟର୍ନ। ବହୁତ ହି ସ୍ମୁଥ ଲାଗୁଛେ କପଡ଼ା, ମାନେ ଆପଣମାନେ ନିଜେ ଆସିକରି ଦୁକାନକେ 120, 120 ସୂତାର ନମ୍ବର 1, the best quality ଯେନ୍ଟା, ଇଟା ହିଁ ସେ ଡ୍ରେସ୍ ସେଟ୍। ଆର ଇଟା ମାନେ ଆପଣ ଯେନ୍ଟା ଖୋଜୁଥିସନ୍, କାହିଁ ନା ମିଲେ, ଇନ ହିଁ ମିଲବା। ବି କେତେ ୟୁନିକ୍ ଲାଗୁଛେ ପୁରା। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଦେଖୁନ୍, ଶିବାନୀ ମେହେର ନାନୀଙ୍କର ଦୁକାନ, ଯେନ୍ଟା ବଡ଼ ବଡ଼ ଶୋରୁମ ମାନକୁ ବି ଖୋଜବେ ବେଲେ ଟାଇମ୍ ପଡ଼ଲେ ନାଇଁ ମିଲେ, ହେଲେ ତାଙ୍କର ଦୁକାନେ ମିଲୁଛେ, ଆଭେଲେବଲ୍ ଅଛେ, ବହୁତ ସାରା ଷ୍ଟକ୍ ଅଛେ। ଆପଣମାନେ ଯେତ୍କି ଜଲଦି ଦୁକାନକେ ଆସୁନ୍, ଏତ୍କି ବଢ଼ିଆ ବଢ଼ିଆ ଡ୍ରେସ୍ ସେଟ୍ ନେଇ ପାରବେ। ସମ୍ବଲପୁରୀ ଦିନ, ତାହେରୁ ଯେ ନୂଆଖାଇଲେ ଆପଣମାନେ ସିଲେଇ କରି ପିନ୍ଧି ପାରବେ। ବ୍ଲାକରେ ଅଛେ, ଏଟା ବି ବଢ଼ିଆ ଲାଗୁଛେ। ରଥଯାତ୍ରା ଅଫର ଦେଖୁନ୍, ଫାଇଦା ଉଠଉନ୍, 4200 ଟଙ୍କା ମାତ୍ର। ଏଟା ଦେଲ, ଏଟାକୁ। ତାରପରେ ଦେଖମା ଆଜିର ଲାଷ୍ଟ କଲେକ୍ସନ ଦେଖୁନ୍, ଲାଷ୍ଟ କଲେକ୍ସନ। ହ୍ୱାଇଟ ରହବା ଦୁପଟ୍ଟା। ବଡିଟା ବି ତାର ବହୁତ ସୁନ୍ଦର କଲର ଅଛି ଦେଖୁନ୍। କଲେକ୍ସନ ଆଉ ବି ଅଛେ, ଲେକିନ୍ ସବୁ କଲେକ୍ସନ ଦେଖେଇ ବି ନା ହୁଏ। ଆପଣମାନେ ଆସବେ ବେଲେ ତାଙ୍କର ଦୁକାନକେ ନିଏ ନିଏ ଦେଖି ଦେଖି ନେଇ ପାରବେ। ଅଛି ଡ୍ରେସ୍ ସେଟ୍‌ର, ଏଟା ସବୁ ଅଛି। ଡ୍ରେସ୍ ସେଟ୍। ଆଉ ଏଇଟା ମାନେ ତ ଜାଣିଥିବେ ଶାଢ଼ୀର ବି କେତେ କମ୍ କମ୍ ଦାମରେ ମିଲୁଛେ। ଆର୍ ସେଟା ଶାଢ଼ୀର ଭିଡ଼ିଓ ଆମେ ତାଙ୍କର ନେକ୍ସଟ ଭିଡ଼ିଓ ଦେଖମା, ସେଟା ଦେଖବେ ଆପଣମାନେ। ଆବାର ବୁଧବାର ଦିନ ଦେଖୁନ୍, ଆଉ ବି କଲେକ୍ସନ ଅଛେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।